ମାନେ ଥାନ ବହି ହଉଥିଲେ ରେ ବୁଆ। ବୁଆ, ପଢ଼ା ଛାଡ଼ି କରି ଧାନ ବୁଇଛ ବଲେ ତାର୍ ବା ନେଇ ପାରେ ଯେ ରେ ବୁଆ, ମତେ ଯା ବଲେ ଆର୍ କୁହେ। ଏ ବୁଆ, ବେଲବୁଡ଼ା ସଭେ ଗଲେ, ଆର୍ ଇଟା କିଏ ଲେଟେଇ ନେଲା କି କେନ୍ତା କଲା ଯେ, ସବ୍ ଇଟା ହେଇଛୁ। ଏ ମା। କେତେ ଧାନ ଥିଲା ଇଟା? ଯାହା ଥିଲା କେତ ଯାକି 10 ଏକର ଥିଲା, ସବୁ ବୁଡ଼ିଗଲା। ଏ ବୁଆ, କେତେ ଲୋକ କଚୁ ଆମେ କରିଥିଲୁ, ସବୁ ବୁଡ଼େଇ ଦେଲେ। ଏ ବୁଆ, କେନ୍ତା କେନ୍ତା କରମୁ ଯେ, ଦେଖ ଟିକେ। ହୋ ହୋ ହେଇ ଜଲିଗଲା 10 ଏକର କଟା ଧାନକନି। ସୂଚନା ହିସାବେ ବରଗଡ଼ ଜିଲ୍ଲା ମେଲଛାମୁଣ୍ଡା ଥାନା ଅନ୍ତର୍ଗତ ବିରଜାମ ଗାଁର ନୀର ମେହେର, ସେ 10 ଏକର ଜମିନେ ଧାନ ଚାଷ କରିଥିଲେ। ସବୁ ଧାନକେ କାଟିକରି ଖଲାନେ ଗଦା କରିଥିଲେ। ସକାଲ ପହେଲେ ଚାଷୀ ଝନକ ଧାନକେ ମଡ଼େଇ କରି ଘରକେ ଆନିଥିତେ। କିନ୍ତୁ ଆଏଜ୍ କେହି ଝନେ ଦୁର୍ବୃତ୍ତ ତାଙ୍କର ଧାନ ଖରିଥି ନିଆଁ ଲଗେଇ ଦେଇଛେ, ଯେନ୍ଥି ଲାଗି ସବୁ ଧାନ ପୁଡ଼ି କରି ଖାର୍ ହେଇଯାଇଛେ। ଚାଷୀ ଝନକ କେତେ କଷ୍ଟ ଥି ଚାଷ କରିଥିଲେ ଆର୍ ଧାନ ଅମଲ ହେଲା ପରେ ସେ ପରିବାର ଲୋକର ଲାଗି କିଛି କରବାର୍ ଲାଗି ସପନ ବି ଦେଖିଥିଲେ, କିନ୍ତୁ ଆଏଜ୍ ତାଙ୍କର ସପନ ଥି ନିଆଁ ଲଗେଇ କରି ଖାର୍ କରି ଦେଇଛନ୍। ନୀର ମେହେର ମୋର୍ ନାଁ, ବିରଜାମ। ମୁଇଁ ଦେଖ ଆଜ୍ଞା, ମୁଇଁ ଚାଷ୍ ବାସ୍ କରିକି 10 ଏକର ଇଟା କରିଥିଲି। ମୋର୍ ଛୁଆ ଗୁଟେ ବେଲେ ହେନ୍ତା ଦୁର୍ବଳିଆ ହେ, କିଛି କରି ଧରି ନି ପାରେ। ଲୋନ୍ ଫୋନ୍ ଆନିକରି ମୁଇଁ ଚାଷ୍ କରିଥିଲି। ଆରେ ମୁଇଁ ବୁଢ଼ା ଲୋକ୍, ସବୁ ଏଥିରେ ଘାଟି ହଉଛେଁ। ମୋର୍ ପୁଅ ଯୋଉ ଗୁଟେ ଥିଲା ଯେ ଖରାପ୍ ହେଇଗଲା, ଗୁଟେ ଅଛେ ଯେ ଗଲେ ଅପାରୁଟେ ଆଜ୍ଞା। ହେନ୍ତା ଆମେ କରି ଧରି କରି ସବୁଦିନ ଚଲୁଥିଲୁ, ବେଲବୁଡ଼ା ଭାତ୍ ଖାନ୍କେ ଯାଉଥିଲୁ। କିଏ ଗୁଟେ ଲଗେଇଦେଲା ଆଜ୍ଞା, ଆମେ ବେଲବୁଡ଼ା ସବୁଦିନ ଯାଏସୁଁ, ଗଲା ପଛେ ଇଟା ଲଗେଇଦେଲା ଆଜ୍ଞା। ଇଟା ଦମକଲ୍ ହେଇଛେ ଆଜ୍ଞା। ଦମକଲ୍ ଆଜ୍ଞା ଆମର ଲିଭଉଛନ୍। ନିଆଁକେ ଆୟତ୍ତ କରବାର୍ ଲାଗି ପହଲା ଗାଁବାସୀ ମାନେ ଚେଷ୍ଟା କରିଥିଲେ, କିନ୍ତୁ ନିଆଁକେ ଆୟତ୍ତ କରବାର୍ ଲାଗି ବିଫଲ ହେଇଥିଲେ। ପରେ ଦମକଲ ବାହିନୀ ଆସଲା ବେଲକେ ସବୁ ଧାନ ନିଆଁଥି ପୁଡ଼ି କରି ଖାର୍ ହେଇଯାଇଛେ। ଏବେ ଚାଷୀ ଝନକ କେନ୍ତା ଲୋନ୍ ସୁଝବେ ଆର୍ କେନ୍ତା ପରିବାର ପୁଷବେ, ସେଟା ଭାବି ଭାବି କରି ଭାଙ୍ଗି ପଡ଼ିଛନ୍। ପରିବାର ଲୋକେ ପୁଡ଼ି ଯାଇଥିବା ଧାନର କ୍ଷତିପୂରଣ କରବାର୍ ଲାଗି ପ୍ରଶାସନକେ ଗୁହାରି କରିଛନ୍। ଆଉ ଯିଏ ବି ଧାନ ଖରିକେ ନିଆଁ ଲଗେଇଛେ, ତାହାକେ ଗିରଫ କରବାର୍ ଲାଗି ପୋଲିସ ପ୍ରଶାସନକେ ଅଭିଯୋଗ କରିଛନ୍। ବ୍ୟୁରୋ ରିପୋର୍ଟ, ବିଗୁଲ ଟିଭି।